Medadi Lalarambi, Dukandu Budi Dabaza. Loggy Badawa Lili Gomi Bola, Logada Gabadwena. Medani Lagaromida, Hilu with you, Ba Wen Wela Menyidi. Bama Badawa did we eat ya, Sebo, Alay Shunga Gomonzoa. Duka Garo. ชวนเปียวณโลเสวะลำลายะคุจันทาโกปิเลยะปัตตุยะเลเกเวเปเลมะคะอียะบะชุมยะอะเยทุบะบาเสลดิเมตตาติตะละระมีเมตตาบุเลยะเอดะสังติยังวาโรภิเมตตาติตะละระมีเมตตาบุเลยะเอดะสังติยังวาโรติ ဘုရားရှင်ကသူတော်ဆင်မြတ်သုံးဆယ်ဘုံရဆင်မြတ်နန္ဒဆေချဝလာနဲ့ကြီးရကောင်းတော့နန္ဒသတ္တဝါတွေဘေးရခံသိငင်းကြဈေးဘုရားရခံသိငင်းကြဈေးဘုနှလုံးစိတ်ဝမ်းအေးချမ်းကြဈေးဘုအာလဝိဒတာတွေပို့လို့ကြောက်ပိဒါဘုဇာပိုက်ကလေးတွေဘုရားတို့ဆုံးမဲတဲ့နောက်ကလိုက်ပြီးတော့အာလုံးတစ်ခေါက်စီကြီးအောင်ဆုံးလိုက်ကြပြီးတဲ့အခါဘသုံးခေါက်စီတင်းကြီးတင်းညွတ်တဲ့မေတ္တာပို့ကြရအောင် Yeah.
wendu wadi dabaza. Loge da jawa lili komi bola loge da gaba dunda. Meda mizu ago meda di ugo mizu baga na pambi njibi. Tameda mili njanya katima kala daima. Tuba ula kaya kaya lezo puendi otu mosha bado jipa zedani. Meda bawa duga nina meda di ugo mizu baga na pambi njana jip. Wadi da jam amo ago da fazalu yana bada da wadodi. Tabela ni ni nyanya kati na kalarema. Dukandu ku seyna bia lo eisa bia biga chwewa. Chanda la muja baze gondati. ဒီဘောရဲ့လာပြီကျော်ဆယ်ရရကလာချင်းလာရင်ငါမိမိချင်းကစတယ်နေနေတိုင်းကိုသုံးမြို့ယဉ်ကြီးအောင်ဘောလုံးဝဲမှာဆယ်ချင်းပါတိရကူဓမ္မတွေကိုယခုခါမိနာအသေးတာမိတာပြဏာနဲ့စတယ်ဖွင့်လေပါပြီဓမ္မသူတွေဘောလုံးအားခဲရရှိလာခဲ့ကြတော့တရားချက်ခင်သူရဆယ်လေးပါဘောတော်နေတကွာ 90 ဆယ်ချဝလာမှာရှိကြကုန်သောအနန္တသတ္တဝါတွေဘေးရခိုင်ကင်းကျင်းကြပါစေဆယ်ခိုင်ကင်းကျင်းကြပါစေမလို့စိတ်ဝမ်းအေးချမ်းကြပါစေလို့ပိတ္တတာတွေဖြတ်ဝေပြီးတော့ဓမ္မသဘေသောစတင်ဖွင့်လိုက်ပါပြီဓမ္မသဘေစတင်ဖွင့်လိုက်ပြီးတော့ပေါ်ရတော့ဂျင်နာရယ်ချေရာရှင်းနိုင်တဲ့ဆက်9မိနစ် အင်းမြတ်အားလုံးမာသာဘုရားကိုချင်းမယ်ဆိုရင်လည်းချင်းရဖို့ပါအရှင်ဘာဟိယအာညဇောပြဟောကြားတယ်ပန်ခိတ္တဒေသနာလို့ပန်ခိတ္တဆိုတဲ့စကားလုံးကတော့အကျဉ်းချုပ်လို့တင်ပြရဘာဟိယဆိုတာရဟန်းတော်တပါး အရိယာဘိဒီတခုလုံးကိုမင်းစီမဒေတာမခေါ်။ဒါဆိုပြခွင့်နဲ့ဗောဓိဝိဒီကိုဘဟုတာပြီးတော့ပဝဉ္ဇဉ်ယုဇနာ900ရာအရိယာအဲ့ဒီနာမိတ်ခါမင်းစီမ။ဘုရားတရားသာကစီကားပေါက်ရောက်တဲ့အရာ။အဲ့ဒီယုဇနာ900ရာရဲ့ပြည့်ပဲ့ရောက်သွားရင်သာသနာပြည့်ပဲ့။မင်းစီမဒေတာရဲ့ပြည့်ပဲ့အရာများကိုစာပေမှာခေါ်ယူရှိတာက ပိစန္ဒရထလို့ခေါ်တယ်။ပိစန္ဒဆိုတာကဗမာလိုကတော့ဒါကြီးရင်းနေတယ်။ပိစန္ဒလေးတရားတရားသာမရောက်ဘူး။အဲ့တော့မင်းစမလေးပါးရအပြင်ပဲ။အဲ့ဒီအပြင်ကအပြင်ဆုံးပြလေအရာကိုခေါ်တယ်ဘာဟိယအရာ။ဘာဟိယအရာကဗမာတေရှာလဲဆိုလို့ရှိ အိန္ဒိယဘီရဲ့နောက်မှာအိန္ဒိယသမုဒ္ဒရာကန်ချန်ဘုံမီမြို့ကိုဘဟုတာပြီးအဲ့ဒီတောင်မြတ်ကန်ယူတဲ့ဒေသတစ်ခွေဟာဘာဟိယအရာလို့ရှိတာခေါ်ဘူးလားအဲ့ဒီအရာကလူတရားအလယ်ပိုင်းသာဝတိရောက်ပြီးတော့ဗျာဒံရံပြုလို့နေနေတာအဲ့တော့သာဝတိစေတော်ကသံဃာတော်တွေကဒီကိုယ်တော်ဝယ်ပဲနဲ့ခေါ်တယ် ဘာဟိယခေါ်တယ်အရာဒေသကိုဆွဲပြီးပြီးတော့အရာရဲ့နာမည်ကိုရမလေးတဲ့လူတော်တင်စားပြီးဆာလူပြောင်းရင်တော့ဌာနရဲ့အမည်ကိုဌာနီမတင်စားပြီးတော့ဌာနုပစာပေါ့ဘာဟိယလို့ခေါ်တယ်အဲ့ဒီအရှင်ဘာဟိယပြိတ္တကြီးတော်တိဘုမေတော့ဘာဟိယတပါးရှိသေးတာက ဘာဟိယဆိုတဲ့စလုံးရဲ့နောက်မှာဒါရုစီရိယလို့ပါသေးတယ်။အဲ့ဒီဘာဟိယဒါရုစီရိယကတခြားတပါးကိုဘုန်းကြီးတို့ရောပြမယ်ဘာဟိယကအခြားတပါး။တော့ဘာဟိယရဟန်းတော်သာဝတိစေတော်ကြောင့်ဘုရားတရားမြှုပ်လို့နေနေတော့သ
Tuga de ya chedi ene kuro. Nyanle alon tete kuro. Nyan tebi lo de ya dege chene kogori ha. De ya go shiri fana jinja. Duro chedi ene lo yene be. Get up here in a shirt to the point, boy. No, yeah, check it out when you're over Nadina. And over here, I got that's all we had time out. Check that way, y'all, you boys, you go beat up. Do lay out here. Bandy did not make Bandy Bagawa, the man did they do. Bagadina me bandi bagawa damande de du bandi bagawa bona jira muda umya sabia. Mere vira ha bagawa bona jama de me baya se gora mya bi. Bagadina je joga je damande ya de bago de de du. Karuna shi shi hoja ro muba mya sabia lo barwanda. Bona chama de gila minyo biya shikora miyako waza Shwe nila jaa hon leo na shale tadi Bange di nami bandi baka wada mandi vidu bandi baka wakuna jira muda umya sabia Bagawa chama de gila ya shikora miyadi Biro Bahia, Bagadi, Najijo, Abhi, Damani, Alma, Godevi, Deguru, Najishi, Ojara, Mubabaya, Vidae, Yadava, Jinjo, Hobani, Pero Hoya, Mera, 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 Meshe baye se boye yi bi nyen dwa. Tera da lona yi meche yi beya lo tebe tubo solo ya. Yeye yeye che nangaro kanti. Dika nye ne piro kwelo che. Piro ma abye madamiya konglo me biya che. Na piro ma jilo che meda. Ere che liye ha jinyan yeye che ka omi ko. เดี๋ยวจะมีเหรอตอนนี้อาจารย์ยิ่งก็อีกก้าวสั้นอาจารย์จะคงเล่าต่อเยอะไหมเอ้อตอนนี้จะคงต้องสักการะเอริยังยังยังจะกัดเชิงกันเลยบ้างแล้วก็เชื่อไหมยังก็จะคุกตัวรู้ชี้เนี่ยวิโรฮาริยาโรฮอบิบ้างบางทีเราไม่ไปเลยเราว่าจะไปเลยไปดูบ้างเลยไปก็ว่ามีสัตว์เลยอ่ะ เมื่อวิโรฮามาคิดในใจจะเย็นมาเดี๋ยวเราก็เดินไปดูหัวใจเราเมื่อวานยันเทเดเด็กเล็กเจเนสุดเด็กฟังกอริกาเชื่อมาพิองยิบุวิโรอาจจะเชื่อมาพิองลูกน้าเด็กเมื่อเด็กกูว่ากูว่าพิองเป็นสุดเลยสิถ้าเด็กเล็กไม่เชื่อแม่เนี่ยยังไงจะใช่เนี่ยด้วยจ้ะยังสอบยากบุ ตัวเราไหวไหวชีชีวิววิเชียนเชียนเนี่ยเดี๋ยวเราจะยี่ห้อแข่งดูชีเนี่ยวิเหตุใดนี้ยาสอบยาบุญยินเสียงเรียนลูกเสียงเทมันตัวดีลูกที่ไหนเนี่ยยันเด็กปีละเจเนลูกเองก็ยาสอบยาบุญมีอาชีพที่เอาหัวใจเนาะยาบุญมาเรื่อยโอ้ดูเราพยายามยินเสียงมีดี นายองค์นาบีโรมาเจ็บปุจจายิ่งเลยหอกให้เอร่าสาชิบปีเด็กกันมาชิบเอร่าอย่างนี้ก็ต้องการดูดีเนาะเจ้าหอกให้บีโรมีนาบีโรเจริญไม่ได้มุ่งส่วนเนาะฮอร์เรโกโกโกอะไรในเส้นเดียวกัน ยาวมาลาเมียกุลาสุราฟ้ากุเซนดาสิฮัชิเฮริเอโซเบียเตคุกับปีริกาฮัชิบพระราชมายาเมียกุลเนื้อเสียเมียอ๋ออาดูโกเรเลเบจินีโกขับยามยาอ๋อบางเฮดีนาจินจงอาเบดมันยาเดฟโก
Let me eat in the yard, young dog, the low bed, while Jimmy and Michelle will have. They just eat up all the yard. And I saw
ဒီကိုခေါ်တာပေါ့လေအဝိင္ကကြီးပြီးတော့ပြိပိတောက်တာကိုလှုပ်လို့ပြည့်တယ်ဆိုပြီးတော့အာလှုပ်ရှားတဲ့တောင်ကြီးဟေးပါဠိလိုကတော့ဗာရတဲ့စာလိကတာပါလေအဲ့ဒါဒီကိုစလုံးတွေပြောင်းပြောင်းပါးစားကသာနေပြောင်းပြောင်းပြီးတော့စာလိတောင်ကမြေတလာလို့ဒါဘုရားတို့ကတွေးကြည့်တယ်စာလိကတာဟာစာမကြီး အဲဒီစာလိကတော်ရဲ့ဆောင်ရည်နေရာလို့ရေးကရှင်မေကြီးဟာနဘာရလေးကြတာဆရာတော်ပဲစာလိကတော်ကနေမင်းစောစောဆင်းပြီးတော့ဇန်ကုဆိုတဲ့ရွာကိုဆောင်ကသွားတယ်ဗျာမြေကမှာရှောင်းပြီးတော့ဆောင်ကကြွားကြတယ်ဆရာတော်ပဲမြေကအင်းမီလီကာ အဲ့ဒီမြေကမှာရှောက်သွားရင်လည်းလမ်းမှာတည့်ရဲ့အိုးရင်ကြီးတစ်ခုကိုဖြတ်ကြတယ်အတော့ဖြတ်ကြတယ်တရားဝင်ကြီးကစိတ်ဆုပ်ယိုးပြီးတော့တကအရေးအဝါတော့အရန်ပေါင်းမတ်တကြီးထုတ်တတ်သလိုအဲ့ဒီမြေတော်ကိုဖြတ်သန်းဖြတ်သန်းသွားနေတာရက်ကလေးတော်တော်ချာတော့ဘုရားနာကအလုပ်ကြီးရှင်မေကြီးရတာအဲ့ဒီအရေးအိုးရင်ကြီးထဲမှာနေခြင်းစိတ်ပေါက်လာတယ်တဲ့ ဒါနဲ့မြတ်စွာဘုရားရှောက်တယ်တပည့်တော်တွေတော်တယ်သွားတရားအထုတ်ရှင်တဲ့ခွင့်ပြုပါဘုရားရဲ့စာရိကတောင်မှာဘယ်နှပန်းနေတာအလောကြီးရဲ့ရှင်မဟိယကဘယ်သွားရင်တရားတော်သွားရင်ဘုရားကိုတောင်းပေါ်မှာတပါးနဲ့ထားခဲ့မှာနော်အဲ့ဒါဒါပဲဒီဆရာကိုဘယ်လို့ အလာတဲ့တဲ့တို့တယုတ်တဲ့လေလုံကျွေးကြပါလေ။ကလျာဏမိတ်ပေကောင်းစွေကောင်းဆိုတာဘယ်လိုလဲအများကြီးပြင်ပြပါစဉ်းစားကြည့်။ဖရာတော်ရဲ့ကတော့ဘုမာတပါးတဲ့ကသူကလည်း နဆက်တော်ဟာကြာတော့မှာရှင်အနန္ဒာကိုရွေးချယ်ခန့်တော်မှာရှင်အနန္ဒာကနဆက်တော်ဟာစဖရာပရိနိဗ္ဗာန်ဆံလဲဒီလုံကျွေးသွားတာရှင်အနန္ဒာဓမ္မရဲ့မြေရှင်ဘက်ကချက်သွားတော့ခန့်လိုက်ပြုံးလိုက်ခန့်လိုက်ပြုံးလိုက်ဒီလိုကြီးခင်တော်ပြောပြီးရဲဆိုတော့ဗျာပါရှင်တဲ့ဩဘိသ္စအဲ့တော့ရသော်ရတားလေအလာမေကြီးရဟာခါလောမေကြီးရအာဂမေကြီးကလျာဏမိတ်တံ ဒီကိယာမေသောဘုတော်သေးဟုကသွားပါနဲ့မင်းရဲ့ကျဲစဲအမားကိုလမ်းညွန်ကောင်းကောင်းပေးနိုင်တဲ့မြတ်စွာဘုရားမင်းနဲ့စကားတိုင်းပြောမယ်ကလျာဏမိတ်ကိုဆောက်ဟောပါပါလေကလျာဏမိတ်အကြောင်းကိုနှလုံးပဲပြောမယ်မကောင်းတာကိုမကောင်းဘူး အကျိုးလိုလားတဲ့မကောင်းကျိုးကိုတန်းစီခြင်းနဲ့စိတ်နဲ့ကရုဏာနဲ့ပြောပြပါကောင်းတာတွေကိုမလုံးမလုံးဆိုလို့ရှိရင်လည်းကောင်းမှုကိုလုံးဖြစ်အောင်ကောင်းကျိုးဖြစ်စေခြင်းတဲ့မေတ္တာနဲ့ကောင်းရာကိုလည်းဘယ်လိုပေးရမလဲညွှန်ပေးရအောင်ပေးရအောင်အဲ့ဒီမကောင်းတာဒါကောင်းတာကိုညွှန်ချတဲ့ပုဂ္ဂိုလ်ကဒါကလျာဏမိတ်နာမိတ် အဲ့တော့လည်းမြတ်စွာဘုရားနှပါးတဲ့နေရာဘုရားကလည်းဝိညာဉ်တရားကလျာဏမိတ်ရှိအောင်မလားဆိုတာဘုရားနဲ့ကောင်းသောကလျာဏမိတ်ကိုဘယ်မှာရအောင်မလဲအဲ့ဒါဘုရားသားကြီးတော့သွားမယ်လောကမှာအဲ့ဒီလိုပုဂ္ဂိုလ်ကချင်းချင်းအတွေ့အကြုံနဲ့လူတွေအများကြီးရှိတယ်ပြိတ္တာရဲ့တတိပြောက်တရားစွာဘုရားသားလည်းသားလို့မရတော့သွားရောဘယ်သွားတာလဲ မြေကမ္မာကတရတော်ကြီးတော်တော်တော်ပဲနော်။ဉာဏ်မေရေနေတိုင်းခေါင်းသံဃာလေးချုပ်တယ်ဝိဉ္ဇဉ်လေးဝိတိုင်းလိုက်တာ။အာသမတော်မိကြီးရသတရားဝိတ္တကဥပဒဟန္တိကာမဝိတ္တကောပြာပါဒဝိတ္တကောဝိဟေသဝိတ္တကောဝိတ္တသုံးပါနှိမ့်ဆက်ပြီ ပါပါလေကာမဝိတ္တေနော်ကာမကောင်ခံစားခြင်းနဲ့စိတ်ပြီးပေါက်ပေါက်ပြီးတော့ရုတ်တရက်တည်းရဲ့
Say them at the world who say they create Lolita. I'm out when they got create Lolita. Then I went there, Kuroji, Payan Pitta. The power in the end of you, the Gulo, I should end of you, Pitta. Ali de dole ga kweri nwari ala o ga kaleri ko no ga mi mi ya bon da no cha ha de ga wale de ya de de ku ro ji ba phet ni baye phet bi ra si sai han ni da ka ma wi de yo so ai ni na ye baye de ga ju jo tai kai do ha si wo yi cha yi so ta ya bia bi bia ba da wi de era sera era duwa nai nai ya tu sanje me mi ko phan la le che na lo ma dia si le pi lo le pya pi lo tat de ba de le wi hei ta wi de dilo mo la te ngan won ne te ye do thai ni le ku ro ga era de phit tha no ko ni wa ya ku a do ye ba ri phit nai le so da se dui chi bo la era ya do twa ja ba do twa le ku ro ku dilo phit era le kore ye ja ro pyan cha mya so bya dhamma salika taw mo go ya le au chi bo chi go da megiya tamari mya do ya ga la so la wi de thong ma nei se lo tamari ba ma ma chi de chang chao ai ma mya so bya ga yo da me nga yo de tamadi ko tu down ne ni sne ko me ma jwan jin de u winde bola ye ai winde ko ba ne nei ne ya me sra ni sne ko me ma jwan jin u jwan jin su me kaung se kaung ko me ana ma ma thaw era ya me di lo phit da so wi da me bi ya to ma che ro wen yo anapana tadi ba wi da ba winde ko pi se ra ya when they go busy, they go baby, boy, and long, and I'm a baby, and I'm a so that the deeper than go. Ah, we never, boy, I'm a baby. With the names, if I'm a baby, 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 Hello, Jesus, and I'm going to be like,
Dore dore, we dore.
Kori maise mai na garo kwesi ho mbyo. Dege che ho byo ni da na bi ye de pe twa. Tya de pe twa. Tho twa se yin ne nya ni. Ne na re tya ko ba me pye ma. Me pye yin he ra yin ne byan kit twa be. Ba me ho pa da. Da na ba ni la le yo. Inga uba gana aba mando Adaga bangyo na sura Adabi Praise the Lord Masha mya nare Adabi Adabi Inda zalonga Waya shidi bi Uyariyam Uyaribi Diva mevaya Pane de madele Bieta zalonga Waya เอราเลกอลีริวาดีโนเดคอมเมนทรีโลชิบอชิริจิอะนุโลเปกอริยาฮอลาเอซีซีอะนุเดกอริยาบอกุลิอะยีริจิกะบะลออะยีจิซอเรเมซามยาอุปมาเปนะคาลงาซะโลจีจีชีเรดุตยาเอริซะโรจีนีซเวเรโลโซบาโซ อะไรอย่างนี้มีเหล่ามีส่วนเอริยูมีเอริยชีเอริยชีมาแล้วอ่ะเยบ้องจีชาตะบ้องลงเยบ้องเนี่ยเนี่ยดาเวมาแล้วอาเวนี่ก็มีเสื้อมีเสื้อมาคาร์อะเมย์เจ้าเจ้าไปก็ตามมาก็มีเราเนี่ยอเมย์ก็ไปมาแล้วสรุปมันเดลีมาเอราจ้องจ้าเมย์สรุปเดลีบ้องก่อจี ลาเรอะลีฟอราเรโลจิเมคขอสอดเตลีพ้องดิเซตเตอร์เมเอเรียเปปาตอยอกชิเนตอจอขอสอเยมะยะไนกาเลกาลาจามีโลจิเมคขอสอดเตลีพ้องดินัมเบอร์มายเยเยตอจาจาลีเมเซเรขอสอบาฮะเอริโลกาโลดิอีจีราโกเยจีมะโลโกเยเมจีราเรโกซาเชเนเยเอริบาเปลเตโกเมชิเรโก ในการเรามาได้ปูรีมยานเนี่ยอเยรจีเรามาเกษตรีกว่านี้เบจีราเยมจีบุโซเรเกษตรีกว่าซาเชเนี่ยเราเยอะเสร็จแม่นาชินในลูกเรียกองเป้อาซีวีรีได้ดูบลาวเตเลยเสียเอาไปได้อาโลเอาไปได้เนี่ยดูมาซอลซีวีเมจีมาได้บุเบดะมาเราบีอาร์เราเนี่ย เอราเลเรโลเยเรจีโกเยเมจีโลเยเมจีดีโกซาเชเอราเลเรซอชอนินามูริเปกกอมยาญีเบลอรายีอามาเลดีไดเมธรรมะยีอามาพะยาอุปมาเปราเอราคามีซาเนเรดูดีเชเอราเยโมริบาลีเซมกุเนนอธรรมิซาโกเลเซมกุเนอเมเบคอเลโฮเมโลมรีเนเยโมคะเมเมชาตะกาวโลเยโมเนตะลองชา ဒီနေ့အောင်အရေးကြီးအလုံးလုံးတဲ့ဝရိယမျိုးကိုခေါ်တာကပူပန်တဲ့ဝရိယမျိုးခေါ်တာကအာတာပဝိရိယပြည်သာရေပြောအာတာပဝိရိယအဲ့ဒါအဲ့ဒါဒါဆိုပြအခုပမာနှစ်မျိုးတောင်ပြီးတယ်နော်ဒီနှစ်မျိုးပဲမှတ်ထားလိုက်တာအာတာပအရေးကြီးဒီမြေတရားကိုပမာအာထုတ်တဲ့ လောလာဝရယာရှိတိခန္ဓာအိမ်မှာမိစေတပါလောင်မနေပေဘူးလားအဲ့ဒါဆိုရင်ရည်ရည်မြမြကြိမ်းဖို့လိုလိမ့်မယ်ဒါမျိုးကိုပါခေါ်လဲအာတာပဝိရိယခေါ်ပါခေါ်ပါအာတာပဝိရိယအာတာပိရည်ရည်မြမြတဏ္ဍာလုံးလုံးဝရယာရှိတိပြည့်ပြည့်လည်းပဲဝေရယဘုရားတပည့်ဒီပါပဲဘုရားတော့ဘဂဝါတာဘုန်းတော်ချုပ်ပါတဲ့ခင်ဘုရားရှင် ဘုရားမြတ်ကိုအဝါစာရှင်တော်ကြာအောင်လျှောက်ထားရှာလေးသည်ဒီသာသနာ့ဘုရားအေးသာယာမကပရိချင်းရှိသွားပြီလေအဝါကပေးတဲ့ရှင်ပါဠိရရဲ့စကလုံးတွေကိုဘုန်းကြီးကကျယ်ဝဲကောမန်တီလေးတွေလုပ်လို့ပေးလိုက်တော့တရားထက်အပြင်ပုဂ္ဂိုလ်များအတွက် လမ်းညွန်ကျဲခေါ်ရပါလို့ဒီလိုလေးရတယ်နော်ကိုလေးပါရတော့ဒီတပတ်သားရှိတဲ့ဟာဘာလေးဘုရားကိုတော်ကြီးတော်မူသောဘုရားဆောဘုရားယမဟာဘဂဝါတော်
na bire kama bahida do ego ubagado abamado adabi namangajaro bahida do tisalule go sodi lama bahida do sodi lama bahida do kandare go silo go sida bahida do kandare go silo go sida jidi jidi We had a young man, we had a young man, we had a single bed, ten, no doubt. Toya, I jumped it down, and I was in that little part of the yard of Janaja. The nearly little children were as you met of the commanded of our so needed look, but she was. The chain not so named, Manek, I am Jim Lillo. Then I love it, baby. I be a beer. You have a swag and sing and the aching labor. The big lady said, My dear, you need a thing. I only know my total bar of a lizard. So, yeah, yeah. So I was around me, but we can't let me know. We tell you that only I go sign up to do it. The little bit of the other way, but I am a damn good. Don't you know what I'm saying? So, me, I'm going to go to the house. Thank you.
shila nara ji da nire ba wuri na fi ma bo era ha ba da ye ya ci mo da kana bi ba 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 twa bu le sai ba twa bu era ya ri ya na kana re ho se lu ma sai da shi ri ji ye we ha re ya mi ya re ji da ni dai ma me lo I am a little bit of a man. Yeah, Daya a change of the governor, Chabide Kama. He governed Abamado Adabi, but he turned out the Dima. Namachaga, the Dima, Adam Yavale, the Dima, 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 Yeah. And I mean, you know, I got a joke in my memoir.
But I got to do that. Now I got sick of the Omega, Nate, one by the pipe, but I. Oh, my, you have a pipe. He is a clear coming, my best of you. To belong you, God. Send my you, God. Anyway, say if they go look at me, you're like, hey, I didn't know that I had to know what I had to know. And I'm the only one who has to know what I had to know. I'm really not a legend. No? The reason I'm not a legend is that
America, and my sample team will be in the other. That was the notion, do you have your opinion of the Pomo Yoko? Sample by Yanko, Jesus, and Yanko, she did so devil. ตัวเยยะทาจีมองจ่ายแต่เบี้ยโดมองน่ะมองมองเนี่ยตะกะเนี่ยตะกะว่าแล้วเนี่ยเนี่ยอารมณ์เนี่ยเราอยากต่อเบี้ยโดมองน่ะเนาะเอ้อล่ะเนี่ยอันดูดีดูนะอันดูเดือดสุดละเอ้อเบี้ยโดมองน่ะเนาะเนี่ยมาก็คือเนี่ยเวรอวิสิอุปเทศออกมาจ่อแล้วปริตัยเอ้อล่ะจ้ะที่ตะดูปิ้วแล้วสีเสนาแล้วตะลงเนี่ยตาเปลี่ยนแล้วสุดล่ะเจริญนาเยบาลีเนี่ยวิริยะเนี่ยตริยะตมะนีเนี่ยไอ้บ่าวบ่าวเนี่ยก็เนี่ยบรรลุขันธ์ซาได้แล้วเนี่ยสมมุติว่าเวทนาขันธ์ซาได้แล้วดาเปพาดาเราบ่ารู้บ่ก็ไม่ได้เวทนาแล้วไม่ผิดบ่าวเนาะตลอดโตเจริญแล้วนำเนี่ยตัวกามะราคะก็ได้กันก็อยู่ได้งาสุราเกไม่ใช่ผู้เวบากะราก็เวรก็วิเปกก็ขันธ์ซาได้งาสุราเกไม่ใช่ผู้ ဩဒာဒမစေရနာနဲ့ဝေရနာသဘောတရားဒီနဲ့ပါလို့ဒီသားနဲ့ဩပိသာတိပြည့်ပြည့်နေကြလေကောင်းလေအေတရိယသနာစေရနာပြုသမ्या ကိုဝေရနာခံရတဲ့ဒီအမြင်ဟာမမဒသနာဒီမမဒသနာခေါ်ရမယ်ခေါ်လိုက်ရပါဒသနာဩဒသနာဟောဒီစလုံးကဘုရားစလုံးဟောရောဘာဒသနာ ဒီမေတ္တာတော်ညွှန်လိုက်ရင်လည်းမေတ္တေသာအနုပက္ခမသီလဝသီလဝဆေယောဒါသနေနသမ္မနောမောတိဒါသနသရဏသရဏဒီကဘုရားစလုံးနေနော်အဲ့ဒါတွေကပရိသတ်တို့အရိစတုတဲတို့ရဲ့အယူဝါဒတွေထဲမှာညာသွားသုံးလာနော်မတန်တဲ့စကား ဟောယူဝါဒတွေเนี่ยဘုရားစေတော်တွေကအိုးပရိသတ်တွေဘယ်လိုမှမတော်မတန်တဲ့စကားတွေဒီမှာကဒါနနာကုပြောနေလို့နေနော်အေတံဣဒသနာပြုလည်းပဲပါဘယ်သူကောင်းဆောင်လဲစေတနာခံတဲ့ဟဲကဘယ်သူကောင်းဆောင်လဲဝေရဏကာမပစ္စည်းနဲ့ဝိပါကပစ္စည်းအကျေသွားနော်အေတံဣဒသနာအဲ့ဒါကိုမြင်တဲ့အမြင်ကြီးဘာဒသနာ ပါမတသနာတိပါမတသနာခေါ်ရရဲ့ဒါဒဗံကောင်းစွာအမသေးမှတ်ထိုက်ပါပဲကုန်သတည်းဘိုင်ယာရှင်ဘိုင်ယာတိလေသာသူမတုဏဟောသည်သီလလည်းပါရှင်းမစေအကျင့်မပြည့်စေနဲ့ဒိဋ္ဌိသာဥစုကအယူလည်းဖြောင့်မစေ ယူဝါဒလေးမကောက်ကြည့်ပါစေနဲ့အဲ့ဒါဆိုရင်ကိုယ်တော်နဲ့နမနဲ့ပုဂ္ဂိုလ်တရားတို့ရဲ့အာတိအစကိုဝေသောနေတဲ့တန်ရှင်းရာရုပ်ပြရောသဒ္ဒနာလည်းရောဆရာဘုရားရှင်ကိုရောမြတ်သည်အဝေါ်စာကရုဏာရှင်ရှုဟောပြတော်မူခဲ့ပါပဲတည်း ရေရုံတရားနာပေးရင်တပည့်တော်အရေးချင်းခန္ဓာပါးပြည့်စုံအောင်တပည့်တော်ပေးပါလောက်ပါမယ်တိက္ခာတယောက်တည်းနေမဲ့နှင်းစင်းရာတော်ထဲမှာသွားနေမဲ့သုံးကတော့ဘုရားပြန်ပေးသမျှညွှန်ကြားချက်မမေ့ပါဘူးလေးကတော့ဘာဖြစ်တယ်လဲအာရှင်ရှင်ဖို့ဘာအရေးကြီးအလိုလိုနဲ့ဝိရိယပြုံးတဲ့တပည့်တော်အားလုံးမှာဩငါးကတော့ခန္ဓာအပြည့်ပဲစိတ်မထွက်စေရဘူးခရား ชอบกันบาเลยสิกโกเท่เนี่ยตะบี้เนี่ยเตียมมาคนนี้ก็มาสรว่าบาเลยสรอะเตสิติตัดเนี่ยปัญญาเนี่ยตะบี้တော့ติมาบากายเอ้อဆိုရင်กว่าเมกุโลสะเรกะตันชิ้นเอาเนาะกุโลสะบาเลยเนี่ยตีละตันชิ้นเนี่ยอายุเผ่าเยมาเลยไอ้เรามาเยมาอีอ่ะก็บะกะวะตะธรรมตุฏฐะเนี่ยซอบเนี่ย ဓမ္မကိုနာကြားပြီးတဲ့အခါမှာသူပြောတဲ့အတိုင်းဧကောတယောက်ဒီပြီးတော့ဘာလဲလဲဟောပကတော်ရှင်ကြီးရောချင်းကလည်းနောက်ပြီးတော့ဘာလဲမလဲအပမတောဘုရားပြိလိုက်တာတွေကမမေ့ပါပဲနဲ့နောက်ပြီးတော့
Bahida do Kandare, you say, Bobby, but to a Kaiman and Matrazi, you know, Ada be a yearly alone, no, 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 no,
Ujo Shema, Lakan Yahubiwa, Liza Zwa, Panja Abare Konya.